ယနေ့သာသနာတက္ကရေ2552ခုမြန်မာကောဇာတက္ကရေ1380ပြည့်နှစ်ဝါကောင်လဆန်း17ရက်ကရစ်တက္ကရေ2008ခုနှစ်ဩဂုတ်လ12ရက်အမေရိကန်နိုင်ငံနယူးယောက်မြို့ဝေကုတ်ဝိပဿနာတရားစင်နှင့်လုပ်ငန်းစဉ်ပြန်ပွားရေးဖွဲ့ပြီးပဖွဲ့ကွဲအမှတ်တင်၌ကျင်းပပြုလိုအပ်သောမောဂဝိပဒနာ၁၀ရက်တာလုပ်ပေးတရားစကံပွဲမှာတရားဝင်တရားအထုတ်နေကြတဲ့ယောဂီပုဂ္ဂိုလ်သူတော်စင်ပေါင်းတို့အားကျေးဇူးတော်ရှင်မောဂဆရာတော်ဘုရားကြီးရဲ့ဥပနိဒေယအတိုင်းမြင့်စမနေ့ကျေးဇူးပြု၍ဟောကြားအပ်သောပရိစ္ဆသမုပ္ပတ်သင်္นานတရားတော်ဒီနေ့ဟောကြားမယ့်ပရိစ္ဆသမုပ္ပတ်သင်္นานတရားပရိစ္ဆသမုပ္ပါဒ်သင်္นานတရားကိုမနေ့ကတုန်းကကံရဲ့အကြောင်းတရားကိုခွဲခြားစိတ်ဖြာဝေဖန်ပြီးတော့လာတာပထမဆုံးနေ့ကပြီးခဲ့သောတရက်ကျော်လောက်တုန်းကကံအမိကံအဖပုဂ္ဂိုလ်တ attva တွေသည်ကံတရားကိုအမိတပွဲအဖတပွဲအာကိုယုံကြည်ပြီးတော့နေကြတယ်ဒါမှမဟုတ်ဒီအမိအဖကိုကံကိုအမိအဖလို့အာကိုယုံကြည်လာရင်ကံရဲ့အမွေကိုခံယူကြရမယ်။အမိဖရဲ့အမွေကိုခံယူကြရမယ်။ကံကိုအမိတဲ့ဘွယ်အဖတဲ့ဘွယ်အာကိုလိုက်ရင်ကံရဲ့အမွေကိုခံယူကြရမယ်ဆိုတော့ကံရဲ့အမွေသည်ဘာလဲဆိုရင်ကမ္မဘဝပစ္စယဇာတိဇာတိပစ္စယစရာမရဏံလို့ဆိုတဲ့အတွေ့အကြုံ။ပူခြင်းနာခြင်းပေခြင်းစီကံတရားရဲ့ပါလဲအမွေဖြစ်တယ်။ဒီအမွေကိုရယူခြင်းရသလားဆိုတော့ဥခြင်းနာခြင်းပေခြင်းရဲ့ဆိုတဲ့အမွေနှစ်ကြီးကိုမလို့ခြင်းရအောင်။ဒါပြမလို့ခြင်းရတဲ့မြတ်ကံအမိကံအဖလုံးနေတဲ့မြတ်တော့ဒီဥခြင်းနာခြင်းပေခြင်းဆိုတဲ့ဒီအမွေပဲရမှာ။ဒါပြဒီအမွေဟာမကောင်းဘူးလို့ဆိုလို့ရှိရင်ဘာပြောင်းရမလဲဆိုတော့အမိနဲ့အဖကိုပြောင်းပြေ။ဒါမှမဟုတ်ကံအမိကံအဖကနေပြီးတော့ညံအမိညံအဖပြောင်းမှအကောင်းမှာ။ကံမိကံဖဆိုရင်ဩနာတိတွေအမွေရမယ်အမိဖပြောင်းလဲလို့ညံအမိညံဖဖြစ်သွားရင်ဩနာတိတွေခြုံငိမ့်နေပါလေနိဗ္ဗာန်ဒုက္ခချုပ်တဲ့နိဗ္ဗာန်ကိုရမှာဆိုတော့ဒါဖြင့်ဒီလိုအသိဉာဏ်လေးရှိတဲ့အချိန်ခါမှာဘဝတန်တရာတစ်ချောင်းလုံးအမိအဖလို့ကိုယ်ကိုယ်အားခံပြီးတော့လာခဲ့တဲ့ကံအမိကံဖကိုညံအမိညံဖတို့ဘာလုပ်ပြရမလဲပြောင်းပြရမယ်ဆိုတဲ့အကြောင်းနဲ့ဟောတာဒါဖြင့်ကံမိကံဖကံနေပြီးညာမိညာဖပြောင်းပြီးတဲ့ခါမနေ့ရုံကတော့ဒီကံတရားရဲ့အကြောင်းကိုပဲကံတရားဟာဆန်းကျင်တယ်မိမိတို့ဗုဒ္ဓဘာသာဝင်တွေကလည်းကံတရားကိုအာကိုယုံကြည်ပြီးတော့ထားကြတဲ့အတွေ့အကြုံကံတရားရဲ့အကြောင်းတည်းအတိတ်ပဲကိုထပ်ပြီးတော့ဖွင့်ဆိုသောအပြင်မနေ့ကဟောကြားခဲ့တာကတသက်တာကာလပတ်လုံးမုတ်ဆိုးတငါသည်ဟုသောအကုသိုလ်အလုပ်ကြီးလုပ်နေပေမဲ့ဒီအညောင်ဆောင်လျောင်းစစ်တဲ့အချိန်ကလေးမှာတစ်ချိန်တစ်ခါပြုမိရပြုလိုက်ရသောကုသိုလ်တရားလေးကထိုအကုသိုလ်ကံကြီးကိုကြောပြီးတော့ဗာပြစ်လဲကုသိုလ်ကံကအကျိုးပေးသွားပုံကိုသောနာယဟန္တာရဲ့ဖခင်ကြီးကိုဥပမာနမူနာထားပြီးတော့အကုသိုလ်တသက်ကုသိုလ်တသက်ကုသိုလ်တစ်ချက်ဆိုပြီးတော့မနည်းရလို့ဝေဖန်ပြတယ်ဒါဖြင့်ဒီနေ့လဲဒီကံတရားကိုပဲဆက်လက်ပြီးတော့ဝေဖန်မှာဖြစ်တဲ့အတွက်ကြောင့်တသက်တာကာလပတ်လုံးကောင်းတဲ့အလုပ်လို့ခေါ်တဲ့ဖခင်ဆရှိတော်အရိယာသူတော်ကောင်းတွေချီးကျူးတဲ့သူစရိုက်အလုပ်တွေကိုပြုလုပ်ပြီးတော့သူစရိုက်အလုပ်တွေကိုအားထုတ်ပြီးတော့ဒါနသီလကောင်းမှုတွေကိုပြုလုပ်ပြီးတော့တသန်းစရာလုံးတဲ့တဘဝတသက်တာလုံးကျင်းလဲကျဲစာပြစ်သွားခဲ့ရပေမဲ့အမှတ်မထင်ပြုမိခဲ့တဲ့ဆိုတဲ့အကုသိုလ်ကံတွေတစ်ချက်ကသန္တရာမှာဆင်းရဲတို့ကအမျိုးမျိုးပွေးပုံကိုပြသောအားဖြင့်ယနေ့နန်းနေခင်ကျေးဇူးပြုရေဟောကြားရမယ်တရားတော်ကကုသိုလ်တသက်အကုသိုလ်တစ်ချက်တရားတော်လို့ဒီလိုပဲကံတရားကိုဝေဖန်ရမယ်ကုသိုလ်ကပါလေတသက်တသက်လုံးလောက်လာခဲ့တာမမျော်လင့်မဲနဲ့အကုသိုလ်ကံလေးကပါလေတစ်ချက်သေးအဲ့တစ်ချက်သေးသောအကုသိုလ်ကံလေးကဘယ်လိုအကျိုးပေးသလဲဆိုတာကိုပုဂ္ဂိုလ်တ attva တို့ရဲ့တဏ္ဍာန်ခန္ဓာဖြစ်စဉ်မှတင်းပြီးတော့ဟောကြားရမှာဖြစ်တဲ့အတွက်ကြောင့်တရားတော်ရဲ့ပိုင်ရှင်ဖြစ်တော်မူသောသုံးလောကထောတာသဗ္ဗညုမြတ်စွာဘုရားရှင်ကိုရောမြတ်ကြီးရဲ့တဏ္ဍာန်တော်မှာဂိမ့်နေတဲ့မိတော်မူမြင်တော်မူတဲ့တပိညုတဉာဏ်တော်ကြီးအာယုံပြုကြကုန်လျက်တရားပိုင်ရှင်မြတ်စွာဘုရားအားနမောတတ္တသုံးချိန်ရွတ်ဆိုရှိကိုပူဇော်ကြောလိုက်ကြရအောင်နမောတတ္တ
Bhagavato arahato namo sambuddhassa namo tassa Bhagavato arahato namo sambuddhassa namo tassa Bhagavato arahato namo Yes, Wampaya Singuro Miaji and the Modan Dasashi, the Baligada Linga Yusu, Shiko Buzo, Gro, Bide now. Payashing, Bapilu, Shikura, Lesra. Payashing, Bide, Milemian, Lutilu, about her. Bali would be the lay. Bogo Nadoa, Winnie, Aloni, a young would be. Leshi Loga Gulen, Bide, the Men Loga Gulen, Bide. Bogo Dado appeared in Mimido to do it, Nana Male, Lonely Bido, De Gala Gulen, Dida, Yakubis, and Biso Gangala Gulen, Dida, Nanga Gala Gulen, Papilet, Dida. Bodaga, Lonely Bido, De Gala Gul, Dida, Elinango, Bobby Niva, Noted in Yan, Noted to call. Lungerago, Dida, Banyale, Bobby Niva, Noted in Yan, She Lonely Bido cannot sing of Bodaga Dida. She and Naga Gul, Dimaga, Diva Secunia. Nakagodiraga, Deva Secunia. Lunga Biragodia, Bobby Niva da Notadina. She Lalena and Nagagodiraga, Deva Secunia. Deva Secunia. Dugo and Nagadanya, Lulet you call. Ajang Boda di Lumbide, Degule, Bide, Lalena and Nagagule, Bide. Tajme, Tipisoba, Degule, Bide, and Nagagule, Bide, Lusula Kaja. Any be needed. At least here, Boma. กิเลสตาเตยฤพุ่งๆตัวเองบาเพิ่นแหละอติฮะเปี่ยวๆตัวแล้วเนี่ยมรู้กูเก่งปยาปูเลยมั้ยอาจารย์เมียได้ปกโกฤอาจารย์เมียได้ปกโกฤสุเมียไหนมูอาจารย์เมียได้อาจารย์เมียได้สุขณะตะขณะတော့ตะกูเนี่ยบาละมั้นตัวล่ะไปสิมั้ยถาวรมั้นไหนมั้งล่ะถาวรมันไม่ไหนมูถาวรมันไม่ไหนมูเดี๋ยวมรู้บาเพิ่นโหลแหละกิเลสตาฤอ่ะเปี้ยนๆติญญ์กูบาโหลแหละพุ่งๆตัวล่ะกิเลสตาฤพุ่งๆตัวล่ะ กิเลสตาฤสุรโลภะติโทสะติโมหะติโทโลภะโทสะโมหะโกเฉกันပြီးတော့ဖြစ်ပေါ်လာတဲ့သောကံပရိဒေဝါစရှိတော့တရားတွေဒါတွေဟာဘာတွေလဲกิเลสตาတရားတွေအဲ့ဒီกิเลสตาတရားတွေကတဉ္ဉဏ်လေးကိုဖုံးလွှမ်းရင်သူကဘာဖြစ်လဲတိပါအောင်မလားမတိနိုင်တော့ဒါမှမတိမှာစုဖြစ်တဲ့အတွက်ကြောင့်ဗုဒ္ဓရှင်တော်မြန်ဖျားကအတိတ်ကိုတိတယ်ဆိုတဲ့ပုဂ္ဂိုလ်နိဗ္ဗာန်တာအညာအနာဂတ်ကိုတိတယ်ဆိုတဲ့ဒိဗ္
Panyane Pebisale, Arada Menya, Panyanele, Arada Menyane, Shigule Bide, Nagule Bide, Piso Bangule Bide, so that Bijin Diaria Boma Pong, Pong Pong Guadade, Gilida, and Yiji Ubalu Pebis. Pelepe or Gilida, and Yiji Buddha than Ashidida, Machilemjigo, Bodae, Nianolia, Tawara Babian, Chi Bodae Nianoa, Tawara, Chi Babule, Gilida de Machido. ကိုယ်လည်းအပေါ်မှာဖြစ်နေမှုံလို့မွားလို့မော်လို့မှိုက်လို့တလိုက်လို့ရေတွေဖုံးတိုင်းဒီရေကြီးပါမလားအပေါ်ဥစ္စာတွေဖဲပလိုက်ရှင်းပလိုက်ရှင်းနေချင်းရေလေးကကြီးမနေဘူးလားအဲအဲ့ဒီကြီးနေတဲ့အတွက်ကြောင့်ဗုဒ္ဓရဲ့ဉာဏ်တော်ဟာတိတ်ကိုလည်းသိတယ်အနာဂတ်ကိုလည်းသိတယ်ပြစ္ဆုတ်ဘန်းကိုလည်းသိတယ်ဒါမှမဟုတ်သူ့ကိုဘာလို့ခေါ်မလဲအားလုံးကိုသိတယ်အဲ့အတွက်ကြောင့်သဗ္ဗညု
ကိုယ်နဲ့အလုံးလုပ်တယ်နောက်ကဘလူပါနေလဲညာညာကရှေ့ကသွားနေတယ်နောက်ကအလုံးလုပ်တာနောက်ကတိုးနေကြပဲနှုတ်ကနေပြောနေတယ်ဝစီကံကလည်းဘလူပါနေလဲညာအဲမနောကတွေးတော့ကြံစည်နေတာလဲဘသူပါနေလဲညာတဲ့မလို့ညာအမြဲတမ်းလည်းပြီးတော့မမြင်တော့ဘူးလေညာအမြဲလိုက်ရမလို့ဗုဒ္ဓဟာဘာပဲလုပ်လို့မသိဘဲနဲ့လုပ်တာမပါဘူးမသိဘဲနဲ့ပြောတာမပါဘူးမမြင်ဘဲနဲ့လုပ်တာမပြောပါဘူးမမြင်ဘဲနဲ့လုပ
ဝိဇ္ဇာကုတ္တပရပိုက်ကဘုရားထံမှာကိုလာတယ်ဘုရားထံမှာလာပြီးတော့ရှင်ကြီးကောရမရှင်ကြီးကောရမတင်နာမည်ကြီးပါလားဘယ်လိုနာမည်ကြီးနေတယ်လဲဆိုတော့ရှင်ကြီးကောရမရှိကိုလည်းသိတယ်နောက်ကိုလည်းသိတယ်အကုန်လုံးလည်းသိတယ်ချိန်မီရင်းနဲ့ရှင်ကြီးကောရမအကုန်လုံးသိတယ်လို့ပြောနေပါလားဟောဒီဝိဇ္ဇာကုတ္တပရပိုက်ကဘုရားကိုမလျှောက်ဘူးလားရှင်ကြီးကောရမအကုန်လုံးသိတယ်လို့ပြောပါလားဒါဟာမြတ်ပြောတာ
ကိုယ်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 
比得出来了比昂新年嘛比嘛比昂没新年耶他们在他们在的是多年多的是一年哎哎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 还有不大心脏病不要紧不过那种问你要也能那么去保你的先看他先我先你们所以来地的那看他先我来先你们所以来地的那种话的当然他就今天就算别断你要不我来先你们木兰你的白你的地的那么地无啦哎呦地的木兰的讲那种话的也看他撇身地户的不得啥的木板地的那种地个为啥撇身等看他啥西的地的那种地边或者的木笔的那你是我刚刚来把路路那边嘛那种话不得面对个南德拉我现在个春苗破烟安对看他是年文偏崩偏逆着边就不路破烟地下里偏好的那么好啦好的呢路不好啦不好的呢路不好不不然先农民不要个就等就太的都得不好不然好啦哎他把那不达达斯里安亚达达斯里安罗嘎达斯里安斯里安都没有哩不达达斯里亚的不要偏要那都没见不啦不要偏要见比的比较都得要不得过缺缺的来说了我不亚达达斯里亚虽然没有了的我们缺缺不啦所以说没有的吹球比较但是也不如吹球的老嘎将来路的我吹球的好的不啦将来路的我吹球的不大哈都过来陪他陪养见的见比较都也虽然没有的隔壁路的比较边抓比较虽然没有的没吹呼啦吹啦比的比较将来老嘎大的我吹的但是吹球你呢是这样懂吗但是也的吹球你懂啊嘛不大哈虽然没有的也秘密也多的呀秘密那雅虎啦把我也虽然没有的有的都的呀吹出不是嘛秘密过来秘密就三里把地上漏的那虽然没有的地上漏的但是呀老干大的地上漏的好的不啦你说谁呢谁呢别的就叫路也因为比较那些的那边的雅虎啦呢见呢老干大的那股子不大把别的得拿的他得拿的但哪里他的国家的啦哎没国家的呢但哪里他的啊但哪里他比的看嘛哎吹球的啦没吹球啦吹球的他让我们也得秘密的讲你家的为你要那种话互动下对比不然国家的目的第三类版的呀对过过人见过人见路比家比所以第三类国面路那边国文山家比所以哎呀半片段的是不然也不然你要为你要了不然你要就是你就太多水都没有了的路的路口了。不然也水没有时间的把我们抓住了。你看在他这里呢将来老干大的呢不然啊将来老干大的呢都水都没有了的路口了在哪里他。在哪里他比如第三里面的呀呀哦好的那么好了。好的一个一个叫阿罗汉吧呢不然也不然你呀的就是你就太的就水都没有了的路口了。为你呀就是你就太的把的呢水都没有了的就是你就太的。哎所以说没有了这个吹球的那么吹球的了。哎这里有吹球的人对比较多某你跟我也这么看那提的那多对。他是给的提的你比较不得上怎么办提的那多几个切看比较第三点提的那多片。
ลูกติสันเตยันเทศนาดอเพียงไม่มีเอวินิยะด้วยติสิญญาบาเซโซได้จิตันเจเพียงปริสันตมุปันเทศนาดอจิโกปาลีแม้เป็นเมมาสังฆะเตเตเนเจซูบิเวหัวจาดอมุเกเรเจซูดอศีมุโกเสียดอพระจีเยญญานอโหเลปูโซได้อเนเนทูเสียดอพระจีเยสีดอมุเกเรอวิสสานเนตนายินคันอุสาสีดอเล 北马庙庙马边，面面边，色色的，干叫南有南有叫干，旁边偏偏你来哟，北马的家色的庙家，天下不变，西边盘山，叫云叫，路南庙庄。 那都话着偏来呀，木马虎娘偏修的庙，办的修完没？娘的修完没？说的，我们也交给比不完偏心个庙嘛啦，看那偏心个庙嘛啦。哎，干干面龙那几把偏心庙没嘞？不完偏心，你看那个意呢？不完偏心有庙没？干面龙那几个，娘的修庙话说的个，尾巴在那路路道没说的，旁边龙棚来呀没？ 哎，娘面龙盆来，过来个古龙鱼，妈咪啊，我们也是没来，古龙鱼没来了。哎，他今年就拍别的，不玩我拍不来他看那。看那生过娘文片嘛？看那生娘文片路，看那生别比说，不玩生啊，露露样嘛？不玩生啊？不玩片生意啊？露露样多嘛？不玩片生意多露露样？哎，他对体的，因为我们龙东红色看出来，我这家伙骗你了，那不玩片生意骗你了。如果骗露样吧嘛？ 没呀，没骗你，骗人，俺打给他们他骗多了没？俺打给他们他骗多，不然也完蛋了。不话骗谁，看那骗谁，那没有戏的嘛，别骗谁我骗么嘞？看那骗谁，看那骗谁，是那个，再加上有难看那了。那边的有难看那个，把面龙那几啊？那边尾巴在那露露的，等你那边不话难的那我干的，就请路请麻痹所以咯，干娘面龙我碰来着，干面龙我没来着，干面龙你那倒没叫呢。 การเมืองเนี่ยมีนาจีเนี่ยมีบีดอที่บอกว่าตันตระกันลุ่มยังคุยยันลุ่มเนี่ยเนาะลุ่มยังไหนมาบ้างล่ะป้าพี่รู้เลยมีลุ่มมาเนี่ยป้าพี่นี่เลยจีมาเนี่ยเลยจีมาเนี่ยตระนั้นที่พี่ตัวเลยไม่กลัวตันตระกันลุ่มยังจะห้องลุ่มในบ้านสุดเลยตันตระมาลุ่มยังยันนี่ยากูยาวเช่นเนี่ยสวยดูหักกันเลยกันเนี่ยตัวลุ่มยาวยันเนี่ยผ่านตัวลุ่มยาวผ่านเนี่ยตัวเลยยันเนี่ยตัวแบบเดียวมันลุ่มในบ้านตัวนั้นที่ที่ชาลันละกันละ รู้ป่าวลูกค้านั้นนับป่าวนักการนั้นลูกชายนั้นนักการนั้นพิชเชนอปาลันเลยการนะจากการนะการเนี่ยตัวการสุราเอาไว้เอาเนี่ยเอาที่วิบัตินั้นบ่าวนั้นเอาอัตโตเดสุราในบรรยาบุเอเยในบรรยาเจเนสุเอโนการเนี่ยตัวอัมละเนี่ยเนี่ยตัวอัมละเอเนี่ยสุราดีบาลเลสุเอที่เนี่ยเป็นลาดเลสุสิเทียนีลาสิกุเนี่ยพิอังลูอัมสิกุ เนี่ยพี่เอาลงมาแต่เราไม่จะเราบาลอะไรไหมที่เนี่ยสุราลีหาสิ่งที่อันนี้ไปรู้ทั่วแล้วเลยสุราลีเราไม่จะทำเบี้ยวเบี้ยวไอ้เรากูรอไอ้เรานี่เมื่อลงพื้นที่ว่าสุดเลยกับพิเศษเนี่ยเพราะว่าพิเศษนะขนาดพิเศษนะเป็นพิเศษกูดูเบี้ยวหรอมาขนาดพิเศษกูจีเอามาเลยเป็นพิเศษกูจีเอาหรอไหมขนาดพิเศษจีเลยสั่งเนี่ยเมื่อลงพื้นที่จีเลยเดี๋ยวสุราเนี่ยที่ไปเนี่ยวิจารณ์เนี่ยจะน่ายังกันเลี้ยงอะไรอย่าตรียาอะไรไปรู้ส
boga? Yo, yo ne, ne, ganja, yo nambo, di yo nani, pitu jambora. Eh, cancela den kara. Cancela? Di den kara, gandeyaja, di yo nani bola rabe. Tame di yo nandi, dema, di ganya, nadi, bani, the lama bower. For that, den kara, gandeyaga, lonely bido de gala, no? Lonely bido de gala, donga, den kara to the gandeyaha, mashiga, ula shiger. Shige, bile bio, do what di yo nan kanago, biso bangalago, pit chalai, the lama chalai. Menea, the nea, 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 Gandhiyaga, Pite and Lobe Lodo, Lubova Yola, or Patugani, Bido Swanson, Lubova Lujanaga, Tetna, Lubova Lujanaga, Dapin Dijama, Tanaya Dadigoma Baula, Ubada de Yaga, Mayamani, Yaku Yashi, Yam Yama, Pimbesura, the Chala Ubadana, Tanaga, Nebido, Lubova, Yachi, and Lubiodo, Ubada de Yaga, Nebido, Maya, Ya, also Bido, Swellan like Bida, Nebbiane. Lubova was swell and swell and like Gandhiyaga Picharo, Ditema Bade, Ditanaga Navy or Lubova, Pitin like that. Lubova?
bit in like a belly bones of Bichara, no? A belly bones of Blue Aswachawa. Tatia. A belly bones of Blue Aswacha. Who mimi do at the Chabon and Lubuala? Lubuaya do, but you have bit in like. Tana, tana. Gang up, bit or bit like Harvey. Bit our gang. Bit our gang. A tame young Dora. Tana, out Yadora. As you do the Bobo. Bit down up, Padule. Gandia. Gandia do a bit be my dead ever, don't marve. A tame young Dora. Tana. แต่เนี่ยเอาก็ล่ะลูพี่เจนเนี่ยณพี่เจนเนี่ยงะเยยောက်ขึ้นล่ะซะรอไม่ยောက်ขึ้นมุสุเลยแต่ทําบ่ปู่บ่ออกจ๋าเฮาได้มุล่ะบดุว่าซั่วชาวะเอ้ไม่ยောက်ขึ้นแล้วไม่เอาตัวละตินซั่วชาต้องมาตินซั่วชาล่ะบดุเลยเดฐิเดฐิอ่ะติชาละอุบาทานอุบาทานเนี่ยมาบาเลยดาหมูโลทีนี้ยะถ้าได้ยุคนั้นขันธ์นี้ตุจิตะเตะลาโลเมลุสิตุจิตะเตะบ่ฮู้บ่ ဒီယုံနာခန္ဓာဟာဗာသစ္စာလေဒီဒုက္ခလူဘဝဒုက္ခကြီးကိုမသိအောင်ဖုံးပြပေးတာကအဝိဇ္ဇာလူဘဝကြီးဒုက္ခကြီးမှမသိအောင်ဖုံးပြပေးတာကကဲလူဘဝရောက်လာယုံနာခန္ဓာကိုသူများသိဖြစ်ပြီးတော့မပြေဘူးလားဖြစ်ပြက်ကဗာသစ္စာဖြစ်ဒုက္ခနဲ့ပြဒုက္ခပဲရှိတယ်ဆိုတာလည်းသူသိရလားမသိဘူးအော်လူဘဝရောက်လာဘဝတစ်ခုရလာရင်ဘဝဟူသည်ဘာဖြစ်လဲမွေးလာရင်တော့အိုးရမယ်မွေးလာရင်တော့နာရမယ်မွေးလာ
beyond low with Abdule. A ways are a lubo, why a senior do cardio to a beyond low with a beer. Do much shoe in equa, do man we nequa, one, a ne, tine, tane, yarume, gong in equa. Me and I did minty pee on low to be at Aja on low with that jar at the Nala. Do a time you can do at the bob, what do the yard? Yabi do at the bojar. Hodamla. A ways are do a big omeon, ponder. Do big omeon ponder. Ways are conquered lady go gibi or when that did aga, tena, pitching aga, tena. Conquered lady go gibi do pitching esra, tena pit, nothing ever go ubadanga. He maya mani ugo, my young low mesra, the chala ubadala. Eh, ubadanga swell and less well and go, candyanga, the chala pitchara. Pitchala chago, gonaga always aga, lubuaya dokago, medion lobe me, tenaga, lubua, luchana, yajin esra, tena, ubadan de yaga, nebu, kes yajin, and your hormother chapido, diabido, so be the lubu yaw, send you pim tenaigula. Tenaide, tenaga, tenaida, tago ubadan me. Tenachiza, the chana ubadana, ubada, any ubadanga bit in the dingo, lubu martin it long den. Payonile, lubu my yawn, tapi. Tini Lubo my yaw door, the chala yonena. Yonena, Luboa yawla, or Mintin be like the tema. Awaysa le bama ba. Tehna le bama ba. Ubadan le bama ba. Nekana so le can le bama ba. Eh, the young Drury me, Drury barney to the Lubo yaw. Taliu, Mimi to a canyon solace over the somle. Awaysa yinka umba and the gajao. Yonambo. Drujambola. Oh, Tayamulu, do that, do Jesu Gayla. Can Mimi do Dini gang and get on and get on a sinning year, Boya, busy Oza Lemishi, a low guy Lemishi, Hirokin, did I not? He is a Nizia Lemishi, who war. Tabby men, Mimi do go, the Zombie of the Bogo, a yen he did, tobe like the Ambilever. A low day tobe like the Lungani or name of Beula. Then Bailebe got to a bedroom one of Baila, quarter load of war. Oh, the Pibi and Guajiwam Laula. Tabby, I did do Jesu Gayla. Oh, ดูเจคันไปแล้วลูกก็จีบว่าล่ะหอดมั้ยล่ะดีได้มั้ยลูกบัวยောက်แล้วดาปะตุเจซุฤทธิ์แหละอเวสาเยตนาเยอุปาทานเยกันเยตรุเจซุกินเหรอจะเจซุရှင်นี่ดิเอาไว้ดาป่ะแหละเจซุရှင်นี่ตนาแหละเจซุရှင်อุปาทานก็แหละเจซุရှင်ตินทาน่ะก็แหละเจซุရှင်ติชายောက်นี่ล่ะลูกบัวยောက်นี่ล่ะ
Piane do yada, through Jesus, did deny Jesus. But do Jesus let? Deny Jesus, at having me go with him be like there was a do go go do a Jesus be like a Lubua Yala or Magong Langong. Tabby me go with Jesus be like a Jesus in the Bian Sisi Giamma. Hold on, la. Tabby Jesus in the Sisi Mamma, Jesus in the Lalo, so that the Chadi Yadi like Kili that Yadi. Buban say that, ha? Kili da, say as in that, ha? Say as in that, Kili da, Buban say that, ha? Kili da, you know? I know Buban say that day, say as in that day, Nis Nyan say that day, so that the Yadi Pinny that you are Kili that the Yadi Pinny or do a Gongella. Ah, Magong Musa, Jama did a Jesus or Jesus Shira, eh? Jesus Shibe met Magong at the Yadi Pinny, but don't deal Magong at the Yadi, a Gompion Lubiama. Magong at the Yadi. A gompian lobby a mave, a gong and labia mave. Damn it, Timagong at the Adega, a gong, did it, Jesus do like the Edwaja. Mimi, Lubuama, Lucana, Yatara, Pede Edwaja, no, Lubuwa, Lucana, Jiha, Manukanda, Bao, Tonglavo, Lupia, Yangere, he, Payatia, Danga, Jeranam, Yaduma, the Shida, Tana, Y Pede Edwaja, Gong and Niaro, Mayahula Yara. Young lady, a gong and niagani beater, young lady, a chain kaidama. Go beauty and be like the diari, bianji, a gong at the arila, magong at the arila. The chat the ari mulula, the muria desa, pianerula. The muria desa, the chat desala, jong desala, pa jongle, doka yaujo, pa jongle, eh, doka yaujo, the muria desa, the yasur, the chain yin yay, no, party yaumle, dokari, yaumave, the chain yin no. And Lubo, I yell at you, Piadia, Danga, Yelamia, Doma, she look on a little Missuaula. Dabby me, the changing yayeno. Ule, Oya me, Nale, Naya me, Bele, Bea me, Guele, Guaya me, Muele, Muaya me, Gongela. Eh, Damagong, I get the naming I do ya, Mabe. Babuli, a Jamagonglo, Jumagoma. A Jamagonglo. Dammy, a Jamagonglo, Jumagoma, Pilly, D. A Jongle, set bounty lord of Gongamla. A chain down in earth, the John and the Chow on Long Twam. A chain down in earth? A chain Madame Vegan or Nilao. Hotemula. A chain Madame Lego, Matwenda, Twelu Mia Vegan or the John and Leo Marvin, Niamalamaniaula. Tamulu, D Nick Gala, Lady, the child Leo Mala, a John the Aria Leo Mala. Goya Kanaga, the Chala, Yonan Kanala. Yonan Kanago, Bubian Bede, John de Adega, Waza Yen Kantade, Ubada, Gandayade, Waza Yen Kane, Ubada, Gandayade, Tabu, Beat Harvey, no, Beat Harvey, Beat Han, a John Magong, no, Joko Mamboo, a John Magonglo, a Joe Magong Naves, Rago, Poda, Tizanado, Nia, Mimido, Beat Adalam, Beat Aula, Beat Ado, dear John Hong Yella, Magongi, a drink of Tenima, a Joe Magong Magado, Bejani, the Lama de Jaula. Tabi me, Mimi Joga, Gucci, my Twelu, Mumalum, Lumia, or Dunemiga, Lumia, or Twemialu, Maya de Edwajan, or Dia Jango Babi, the Sebi Bonia, Mabibo. Hodemula, Sebi Bomalam Bola, Boniva, Mabone do a lightning, my better than the Ralo, good than Nango, Lime Lam Lagula, Eddie Line de Tega, 2 weeks than a Mabido, Belauti on Dia Jango, Magonga, the Lelu, Solushi, Bizo Bangala, Ma, Yunakana de Yard, or Lubo Lucana de Miaula. Oh, Paya, a low Payane goma do yaula. Payane goma do yaula. Nangane goma do yaula. Payante at Nangane, Dwele, Dwejan, Dana Dila, Bawana, Kuzo, Gomurile, Gone, Murile, Bu Adalama, Bu Aula. Oh, Payane, let do in it, Diane, let do in it, Nangane, let do in it, Paya, a low, Daya, a low, Danga, a low pit, Pigan, Sunje, Lurane, so that Dana, Mutila, the Rendilari, can use Haudi, Namata, Bawana, Wibadana, Bawana, the Bwamia, Biro Nija, the Oh, Lubowaha, Yat, all these while Lubowaha, Gongli, Zwalu, Masurai Hula. So I then, Lubowaha, Gongli, Zwal, Lubowaha, Yat, all these while Solo. Payantia danga yanam yan don't bado yet ham no mauma. Dana di la pawana kudo gomuri, Suzurigo, pubi or near the lamadiaula. Oh, dana payaki kolai de, deago te ato de, nangago dana kudo gomuri, pure, pule den, pule den, go name buaula, kayaga, kudo. No ne bue, wasiga, kudo. Sing ne bue, manogan kudo, lubo at shaloma, no, kudo gomuli, mbuaula buala. Puny, the heart, puny, puny, good old gong lady, puny, at the edge of a yard dolly's what? Lubuaha, a yard dolly's what? Lubuaha, a yard dolly's what? Lutilum laula, Lara, a yard donida, Hodemula.
ဒါကြောင့်သူတို့ကျေးဇူးရှင်ကြီးတွေကျေးဇူးလေးအဝိဇ္ဇာယင်ခံတာလေဥပါဒံကံနေကြောင့်လူဘဝရောက်လာခဲ့တဲ့အဲ့အတွက်ကြောင့်မိမိတို့တွေဖခင်တရားတန်ခါယတနာမြတ်သုံးပါးတို့ရဲ့ထံတော်မှောက်မှာဒါနသီလံဘာဝနာကုသိုလ်ကောင်းမှုစုစုတွေပြုနေရတဲ့အတွက်ကြောင့်ကုသိုလ်တရားတွေကိုယ်မှာကိုယ်ရဲ့နှုတ်မှာစိတ်မှာရှိသလားမရှိဘူးလားကုသိုလ်တွေရနေသလားမရဘူးလားအဲဒါမဲ့ကုသိုလ်တွေရနေတဲ့အတွက
Jesus in India Bazule, Oweza, Tantna, Ubada, Gan, they don't want John de Adi, no? Any John de Adi got the Shaolonko, Boma, Gauma, Malazula, who sends a ma. Hold on, Lubo, Yaula, Lu, Aya Dolly Zwas, who beat her, one than one young, go you beat her, Tita, Bobo, Ni, Bobo, Sa, Lugo, a madame, Tame, Solushi, and Nandra Madoka Yauli, me. Hodemula, Nandra Madoka Yau, me, Peduri, Yauke, Budelelo, Sure Cajero, Manly Gandhi, Payai, Payat, the Suya, Tano Mama, Adrida, Dana, Gomuji, Buda Lama Bula. Manliga de Via, Payamushi, Nanga, Rosemia, Drigo, a mule, Lua, Wudu, Belu, Luamle, Abelu, Payajenga, Payane, Sunu Naya, Duwehi, Kodala, Binia, Kanyanya, eh. Hodemula, Manliga, Mivia, Yiga, Alusi, man, dad. Either the Nero, time to be that in a Kodala, Boyin, a Pian Bislula. Didn't it time to be that yet, the Nays Lula? Now the Nay Boyin, at the Nays Lula, you don't think I'm Lumanula. Lunuda, Boyin, at any bar, Lou the Leto, time to be that here, singing, singing, be the Kanya, Boyin, you did not look Lumaguas, or time to be that here, Luvian, time to be that at any bar, Lulaguas, or Boyin, at the end, and now the Nay, the Rumba Lula, include Lunama Lula. Time to be that in a Berule, Boyin, Pian Lula. Pian Lula. ไอ้ตะเนต้องอาการจ้ะตั้งอยู่บีตาเนี่ยหาบะยินนี่ไม่ย่านနိုင်เนี่ยอย่าอุทุเลยอกลงสู่ปยงပြီးတော့ตะอกลงสู่บ้องပြီးတော့หลุตะลําไม่รู้ล่ะหลุတော့บะยินนี่ก็อาจารย์อยู่บีตาดิจะจ้องบะรู้ลงอ่ะมันไม่ดีဖြစ်နေတယ်နေ့ไอ้နေ့ยောက်เลยยောက်ก็บะยินนี่บะยินนี่ก็ด้วยจันทร์สีสึกูပြီးတော့နေတော့မိုင်းတွေးပြီးတော့จันทร์สีสึกูနေတဲ့အချိန်မှာမန္လိကမိဖုရားကြီးอ่ะရှင်မင်းကြီးဘာဖြစ်နေတာလဲ အဲ့ငါဒီလိုဒီလိုဖြစ်တယ်အမေဒါများဆန်းတာမှလို့ညီမစီမံပြမယ်ဆိုပြီးတော့အဲ့ဒါမှာအလှူတဲ့သူဝင်းမစီမံဘူးလားစီမံတခြားသူလားမန္လိကလားမန္လိကမန္လိကဝင်းစီမံလဲမှာဟောဒီတိုင်းလူပြည်သားတွေကိုဘာနဲ့အနိုင်ယူမလဲဆိုတော့မင်းတို့အားသာထိုက်တန်တော့ဘာနာပစ္စည်းနဲ့အတွေ့အယူအနိုင်ယူရမှာဟောဒါဖြင့်တိုင်းလူပြည်သားတွေမှာဆင်းရှိရလားမရှိဘူးမရှိဘူးဆင်းမရှိဘူးဘယင်းမှာဆင်းရှိတယ်ဒါမင်းတို့အား
ตางาတော့ဘယ်လောက်လဲပန်း900ရာဆင်းစီး900ရာဆက်စီးမဆင်းစီး900တိုင်းပြီးပြီးပိုင်ကိုတိုင်းပြီးသူပိုင်ကိုတိုင်းပြီးပိုင်ရဲ့ဆင်း900ထုတ်ပြီးလည်းပြီးတော့စီးမအဲ့ဒီဆင်းကြီးတွေဟိုဘာဆိုတကောင်စီတကောင်စီဆင်းကြီးတွေရဲ့ဘေးနားမှာပါဖြစ်လဲအမျိုးသမီးငယ်လေးတွေမင်းမောင်မမိတ်တန်လေးတွေလေးမနေရာမပေးထားဘူးလားနေရာပေးထားနောက်ကရှေ့ကနေပလင်ကြီးချတာ ဟုတ်တယ်မလားဒီလိုမစီမံဘူးလားမစီမံပါဘူးအစီမံနေတာပေးနာမှလည်းဒီနန်းနှွဲရနန်းနှွဲသူလေးတွေအကုန်လုံးခြံရမ်းပြီးလက်ပြီးတော့900တလုံးပလင်ကိုအစင်းနဲ့စီမံမထားဘူးလားထားလားစီမံတားတဲ့ချိန်ကျအလှူတန်းကြီးနေလဲကြအောင်ဖះမှုရှိတော့900တွေကြွမလာဘူးလားဖះကလည်းဖះနေရာမှာသတင်းသုံး900တွေရှင်သာရိပုတ္တရာရှင်မောက္ကလန်တို့ကလည်းသူ့နေရာသူသတင်းသုံးပေါ့အဲ့လိုစီမံရင်းနေတဲ့ရဟန်း900ဖြစ်နေတဲ့တဲ့ကြောင
新英国里马拉来家来家，新英不能马多么差乌啦。哪个哪个不留嘞？新英，新呀新英国里马拉也差。我讲不依他讲，谁谁你啦？我提古罗伊罗，新英那毛伊呢都会差了没？半倒没，一倒没不？不依他讲了，对没留啦？但新英你蛮对的嘞，新英国里马拉罗，没对乌当阿罗里家嘞。没得，哎呀，破衣服了，多多那方面对没搞么？我讲路里啊，八路他们对了么？好点么啦？我一个里马拉罗，不里么要啥呢？三文三呢？多，他妈把文三，把文三嘞？
ตมาบะဝင်ซาနေတော့အပေါ်ဆင်ကြီးရလဲတော့မရိုင်းရဲတော့ဘူးရင်းသွားတာအောက်ကပရိသတ်ကတော့တတိဖိနဲ့ဆင်ရန်ကြီးလူမရှိအင်္ဂုလိမာလာကြီးလူချမ်းကြီးဆင်ရန်ကြီးဆိုကြည့်ပြီးတော့ဗာမြန်ဖြစ်ကြမလဲဟဲ့ဆိုစောင့်ကြည့်နေရတယ်ရှင်အင်္ဂုလိမာလာအဲ့ဒီပေါ်လေးရောက်ကောဘာလို့လဲဖလာသမဘာဝင်ซาပြီးတော့နေတယ်ပလင်ပေါ်မှာလေဆင်ရန်ကြီးရလဲအင်္ဂုလိမာလာကိုအန်ရဲ့ပြူရဲသေးလား
ကိုယ်တော်ဘာဖြစ်လဲဆင်ဟင်းကြီးရလဲရင်းကြီးသိမ့်မို့ရင်းကုလိမာလာကိုဘာမှမလုပ်ဘဲနဲ့ညင်တက်ပြီးတော့ဆင်ရင်းကြီးသွားတယ်လားမညင်ကြီးဘူးလားအဲ့ဒါနဲ့မန္တိကတေဝီဟာဒီအတ္တရိတာဒါနလူတွေမလှူနိုင်တဲ့လူကြီးကိုလူတွေနဲ့ပြိုင်ပြီးတော့ဘယ်တိုင်းလူပြီးသားတွေနဲ့ပြိုင်ပြီးတော့လှူတဲ့လူကြီးမှာမန္တိကတေဝီမိဖုရားကြီးအနံ့ရသွားတယ်လားမသွားဘူးလားညဆိုဘုရားရှင်ကိုတော်မြတ်
sisi wala la turuli la. Turuli hodwala. Tanya bian ni biyo shau taja le. Ha, babi lo fayaka kwa lui ya jige yi. Sebuda ima didiku wa si de di lui. Jalam jige de lui ima babi lo fayaka se kutia roli turuli hobi bian jwa dwala le mdi bubo. Tant option. Hame tant option ni len miyo. Paya dwa shau to fayaka. Dike lu miyan na duhan tenya sisi hoke me sulu si. Eni parida tema. Siga bayi niye pouna roi niyawa. Mesti ulasi lah. Puna roi ni ya, paya paya sih kalau macam ni, payen ni ya, puna roi ni ya, tiga, dua, tiga, tiga. Di luar ini luar ni macam mana? Dua kah? Oh, payen ni ni, mi paya ni. Tengah tu bila ni ni, payen bila luar ni lagi, keribang mian mian zaman, keribang mian mian zaman, aku sun lu bila luar ni ni, yang wanita yang kau cakap bila, di bawah mana tu, sih kah, cinu luar cinu bila ni dalam ni ulah. Cina ni dia juga, hubung ni roti juga lor. Dalam kau mihal eh pisi usaha dia, di elengat nangari lubi lo elengat pisu la kau nuar. Hoda mula, kau nuar ni, tak hello mian lah, time bi adua dongcha lain, belok kau mule. Dia juga dulu jangan ni lah, oh, padu le, time bi adua dongcha lain, belok kau mule. Ku elengat aku kau nuar bi bo. Kau dia juga dapat file, oh, payah muzi tu, tengah tu di seluruh bi tu ni lagi, oh, wan miao siapa kong, wan dan siapa kong lagi, tu mian dan ada dia bawa nak kong muri punai lagi, ah, so bi wan dan mana ura, di seluruh dia juga wan dan ni de, dia juga di seluruh itu, seluruh mesra, time bi tu, dongcha lagi, belok kong mula lo, dia jangan sini lah, no, dia mula tu ka bauna ni, kana bauna, pula bauna ni, sejak pula ni de bauna ni, sejak mai ni de bauna ye lo, adi payah dah tema, ni yang masih ura. Nayaungsi deh tu jang, payah kan tu deh. Tapi lu mian tu di anu di lu juga anu modern nanti ya, halai mes solusi ye. Tukar lu kore. Kau ngom ngom, piu piu sen sen ni, jang sini deh, puna ajuh si dua dulu. Kau nak orang wah, sih kan mana deh? Pas alah nak kau nua deh, tengji itu mian tukar lain. Belak kau mulai lu jang sini deh, puna ha. Adi ni ya, mah tu kau aji je, jauh tuan ni kalau mah jauh ni mula. Dah aku tiro mula tu jang, puna ka, mahora. Anu modern nanti ya, sih sih wewe kau la. Hey, mahabeh ne pianja dua ra, tiri le diko, kau dah lah bayanga. Eri, makang suwa jansi ni le, alhada pioni da, time biar dua mian, antum jual yang belau kau melayu jansi ni le, puna gu, ne ne nampi belai da, nampi belai le, ne ne nampi belai, nampi le, tu mian lugu dua bayi ni da, oh, dua wan mian wan da, pia mian esa, dema wan dong zai di, wan mian ni da, pia de tu jang, di puna es seita, makang musuh bi time biar ni nampi le, ne tau belai da, ne tau belai da. Kalau mulu di sujiu bahalu lo call ni sebab antarida dana, bahana le, antarida dana, piwa saya sura kat di ni ni pun flu me, di ni mata lo lo siapa mula, ni cibi lo dua si mana, sensi ngaya, ay sensi ngaya malah dua tu ya lele kalau, ay mau mami dana ni le chanya lo, lu bawa tu susu ni gula sian, nama mau mati lo, di lo miao miao tenye dah lo papi le, si mana dalam si mana ura, kala si jangan si mana le. Tuga betul le, mali gadewi ni, tanya ubi dari, nanwe nari ga, ni kudu kamu ko jamian so season ni, kune si mania le, si ni ko jam si mania ula, oh bali ngalu in kamu belu lula ya, in kamu belu pinsen ya, in kamu sura si ke mala tercala kudu la, si ga si mania dah naud ni yau deka kune lay biro melu ula,
เฮ้ยไม่เอาลงไม่ได้ไม่ส่งยังไม่วิ่งเอาซะทำไมเลยเฮ้ยที่เราโลโหโลโลซะที่เป็นนู่นเนี่ยก็ไม่เบียวเอาละแต่เป็นนิสัยกาละมีอาสวะกูมาเลยสิ่งที่มาเลยเดี๋ยวฉันละกูดูดีอะไรละกูบอกมาเลยกูดูดีนู่นที่มาเลยกูดูดีเราได้เราได้กูดูยาเลยกูดูยาเลยสุรังกาเอริกูดูเตียฮ่าฮ่ากูเนี่ยเราเราเดี๋ยวไม่รู้ละสิ่งที่มาเลยสิ่งเนี่ยไม่จันทร์สิวละจันทร์สิเนี่ยจันทร์สิโยกูดูเตีย กูดูเดียปารีเลยกูดูอันนี้กูดูเดียกับประตูเดียเลยสิโรแต่ดาบีลาดูดาสากาปิญญาเป็นอะไรบ้างเลยงาบะเปลี่ยนเบี้ยวไหมแต่ดาบีลาดูดาสากาปิญญาเดียเป็นอะไรบ้างเลยอันนี้งาบะเป้าหมายกูดูดิเช่สีดนาลีดิเช่ไอ้สีดนาลีเนี่ยมาใส่สีดนาเนาะสีเทียนี่ถั่วละเนาะสีเทีย ถั่วละกูดูฮะเบียถั่วละเดนสิเทียสิเทียนี่วิโรดีกูดูเดียร์เลยถั่วละเลยล่ะอันนี้สิเทียถั่วละเลยกูดูสูเรตเดียร์ดีเดียร์เป็นแบบบางถั่วละฮะประตูเดียร์เลยแต่ดาบีลาดูดาสากาเบียญาตู้ตีกูอะไรดีได้แต่ดาสุรากาสิกลิ้วจีเลนี่ละกูพิอระแต่ดาสุรากาสิกจีเลนี่ละดีที่ฉันละแต่ดาเดียร์ละเสร็จลูดูดมเมื่อส่วนตัวจีเลนี่วิเศษกับพลังกงกงเฉยเฮียสวดท่องนี่ละมันท่องกูละดูดูเรื่องสิจีเลยละ เออเอ็ดฮัตตาตาตาเดียสิจีเลนี่เลยดิพลังกงกงลู่ทะลุลู่ลู่ไม่เว้นตั้งเว้ยแล้วแต่ลู่สุดาพันลู่เลยตาเดียตาเดียก็สิจีเลนี่ละโอ้เอ็ดฮัตตาตาเดียปีละกันเลยอ๋อที่กูดูกองมูลลงเดี๋ยวเช้าอะกูดูมาบ่าวเฮอะกูดูมาลงเนี่ยอะกูดูมาบ่าวสูอันมีอันมีอะไรเพื่อการนี่เลยปีละดูว่าบาเปล่เลยจำมาปีละนี่เดี๋ยวเรามันเอวละที่กูดูลงนี่เดี๋ยวเช้ามาอะกูดูเรื่องมาลาซีเนี่ยมาลาซีเนี่ยสูบีละอะกูดูเดียร์ที่เพื่อทุนเชื่
ตัวเนี่ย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 เนี
Tamananda Ubizana Abisan Buddha Tani and the Dominator Ubiz here Naya Tidojan do and Chana Dominila. Yakunahu Vila. Nathan I don't do it, Payada Pidopi. The Ubiz here Napi Dobby. Together, good Napi Genes or Inko Nobo Balu Punyon Lachin Kurundong Via. Hodemula. Luenida Jorano. Luenida. Kurundong Vido, Chenamini, Wissing Babies with good Adami Hodila. Pianala Payadala. Ubize, Shenam, Ubize, Siae, Naya, Tido, and Dojan, do, Namani Lukora, Ubize, Siao, Nandra Tama, Nandra was saying a trade Lubora, Lubo got twelve, Nandra Bonjong Dorali, Elma Tabke, Gudadmi Moto, Guapia, Gudomovu, a queen me at Kalija, Indian Ben Ladio. Horumla, Indian Com Laula. Pashi, Letro, the Nayong Lee, Vashi. The Nayong Tomya Yaldila. May I go? Yaw, we now get up there. Go in and do a premier John Light. Your words are trailer. Hodemula. Oh, your words are trailer. Go in and John Light, they appear. A PM may I a poor party and light eight, probably go in same yard. Pamela doesn't want doing the day. Hola. John, a premier band of pony and your going your soma for a can. Ubiz is here as a bad. A pip yaw is who so much at all. Ubiz a look. A pip yaw is so much at all. เสียนาเสียนยาฮูล่าโรเมียนบะลောက်เลยสรุปตู้อะเป็ดปะบิซ้อมมาซะมาซุไล่ไปတော့တောင်းมาตะบี้တော့มาอะเป็ดชินซ้อมมาตะบี้တော့อะเป็ดชินซ้อมมาว่าซุบิไล่ซ้อมมาไคมุล่ะซ้อมมาไคนะซ้อมมาบ่ลูหาโกอะเป็ดปะอยู่ซูซ้อมมาตะดอตูดิมิมิโกชวยโอจีเบดอตูซุเวอะเป็ดปะอยู่ซูซ้อมมาตะดูอะบาเบ้ล่ะเลยเออะงะจ้องมาเปียวเลยงะอะเป็ดจีนี่เลยสรุปตู้โดราเพียนเนาะอะชวยโอจีซ้อมชุบมีล่ะมาตะ เสียเสียตุ้มแม่เตียเปล่าเลยง่าโกอเป็ดปะพี่รอซูซ้อมมาตัดตุ้ดิบาเป้ล่ะชวยโอจีเป้ดาอเป็ดปะอยู่ซูซ้อมมาตัดตุ้ดิบาเป้ล่ะแหละชวยโอจีเป้ดาแต่มิมิรอโหตรงอ่ะตุยปูเลยเล่เมนโนเมญีเนี่ยงะฉอกปะสรุปไม่ใช่หูล่ะดันดาโหตรงอ่ะโหตรงอ่ะผีเยเวเซนเมมาซามาใช่เลยเล่
มินุเมเนี่ยบาเลยติงะ6ปยาเล่ตะบยาเราไม่ทิ้งได้ไหนเนี่ยก็มื้อหันต้ายบีอุโชมละกว่าสุทถะชะล่ะเลยหุเตมุล่ะมินุเมนี่มองลืนอัจฉะไม่คันเอาล่ะบาบิรึงะ6ปยาเล่ตะบยาก็ไม่ทิ้งได้ไหนจ้ะลูกไม่ทิ้งได้ไหนลูกเสียรอยี้เนี่ยงะ6ปยาตัวอะเต้ยซะย่อมองลืนตัวเต้ยจีซะเต้ยไม่ได้อูล่ะนอกตะนี้จ้ะจะจ้องตาเนี่ยคู่ตัวดาล่ะบาล่ะไม่เปี่ยวตัวงะ6ปยาเปี่ยวเล่นเปี่ยวก็เสียรอยี้อ่ะฉิงต
ဒီကနေ့တော့ဆရာတော်မတွေ့ဘူးဗျအဖေရောက်သွားလဲဆိုတော့မသိဘူးဒီရထားတဲ့ညမှာမရှိတော့ဘူးဆိုလာလန်းဆိုပြီးငချောက်ပြန်းတပြားတော့မထိမ့်သိနိုင်တဲ့ကောင်ကတိုင်းပြည်အုပ်ချုပ်အောင်မလားကွာဆိုဟုတ်တယ်မရိုက်ဘူးလားကြောက်ကိုကြောက်မွေးသွားတာတူသားတွေကိုဗာပြေလေကြောကြီးလမ်းပြားဟုတ်တယ်မလားဒါပါလဲသူဆရာကလူကိုအပြစ်ပြပြီးတော့ဆုံးပါတာဒါကမင်းတို့မင်းကြီးကဗာလေခုံယူသလားမယူဘူးလားအဲဒါရွှေဦ
ยาวยาวมุลุอภิปยาอยู่โสสงมาตัดตุหาบาเลยชูโอจีเปดอตุบาเปดาเลยเอชูโอจีเปดอตุหูยมาเดดาพุทธาศีลโนเมียเปียฮอจาดาโกเสียรตังกาโรดิเปียวเดซะกาไอ้ดอถ้าหาบาเลยตุฎะโพธุฎะนี่ตุฎะอะตุโพธุฎะศีถาเมหลูนี้หลูหันหลูบงหลูนี้ดิตีถามะมะถาอูล่ะ เออเดี๋ยวมึงรู้อัลลูตะคู่หลุดออกไปตัวยังมึงรู้เนี่ยตัวเนี้ยหลูหลุดหลูเลยสรุปมันพิเศษเนี่ยมึงอยู่กันแล้วหลูอยู่หลูนั้นแต่มันพิเศษเนี่ยงาบาจังหลูเลยสุดเลยโจจังกูกูว่ากูตีปีปีมาบาลเลยว่ามึงหลูเดี๋ยวมึงรู้แต่ถ้าตีละตุดาสังกะส่งหลัวเอามาเลยสังกะตัวนั้นจะลาส่งหลัวมาละเออกูพิเศษว่ากูหนุ่มยศตัวนั้นมึงมาท้าเนี่ยหลูเปล่าละกูก็กูโซ่ยี่เจ้าส่งพี่ตา แต่ยี่สิบองค์เนี่ยปอมาตัวดันตั้มเด็ดสิทธามาสาเบเนี่ยบาลูเลยส่งลงนัยยามเออไอ้เดียวส่งลงนัยนาดีที่จะลาสากาละสากาปีดูสิปีนี้ปีนี้ยุ่งนักขันอะไรพิชิญปีชิญทุกคนที่สาวเต็มปีดูนั่นเราโฆษณามาจุ่มยาวลูดอันยามปีนี้เลยบ้ามันละมาบ้าอุล่ะแต่ยามเราลูดคู่ลูกยังเลสิขันอะไรมาตัวดันน้องขันอะไรมาพิมพ์มันสูบเลยสาวที่สาดีดอันยามเพียงสูบแล้วมาเลยสุดท้ายจะลาปีนี้เชียนยานาละ เอออันนี้ปัญญาเชียงยามเลยเดี๋ยวมึงรู้ทุกคนมาปัญญาบ้านบ้าบ้ามาเลยงาบ้าไม่ดูเลยเลยแต่ดาดีละดูดาสากาปัญญาเป็นอะไรเอ็ดที่เตียงงาบ้ากู้ยืมเนี่ยมาเก่งบีรอเนบีรอเล่าเนี่ยเล่ากูจะใช้เล่าลูกเบี้ยดาลากู้ตัวยาเดลูกเบี้ยดาเล่นเนี่ยสูงยืมเล่มมาที่เตียงงาบ้าเก่งไม่ตัวอุล่ะแต่กูเนี่ยละตัดดีเนี่ยละตัดดีตัดดีเลยใจเกิด หนูเนี่ยยุสุบยังเลยหนูมาตัดดีเลยใจเข็ดเส้นเนี่ยลูเนี่ยลูนี่ได้พิจารณาเส้นเนี่ยมาเลยที่เตียงงาบ้าเนี่ยตัดดีเลยเก่งมันเลยอุล่ะเอ็ดที่เตียงงาบ้าเก่งเนี่ยตัดดีเลยกูจะใช้ลูกเบี้ยดาลากู้ดูลูกเบี้ยดาเอ็ดที่อุตส่าห์ที่ตัดดีเลยงาคู่กูสุดเลยกู้ดูเตียงกูประตูก็เต็มท่าเดเลยลูกสุดเลยขาดจ้ะรอที่ก็เต็มหน้าก็อุบานในเดียบิสยอบาบิสยอเลยเฮ้ดูบิสยออารามนาบิสยอสุดเลยเทมาอุบานในเดียบิสยอสุดละมาบ่าวละ
ตัวมันนั่งงูนี่อยู่ที่ไหนพี่สิที่อย่างนั้นดีดูว่าตั้งแต่เราเชื่อไม่ส่วนตัวแบบนี้ตัวที่น่ะคิดถ้าคณะลิสส่วนตัวมันได้มูคิดถ้าคณะลิสส่วนบริวารได้เลยสุดท้ายจะได้เอียนยามเอียนยาท้ายจะได้คุณอาจจะยังอาบัติเดี๋ยวนี้พี่มันเดียวละเดี๋ยวนี้พี่ได้ก็จะลาท้ายจะได้ละเดี๋ยวนี้เดี๋ยวเช่นยังเงี้ยกันนี่ได้ก็เอียนยามเอียนยาเดี๋ยวนี้เดี๋ยวเช่นยังเงี้ยกันนี่ได้ก็เอียนยามเอียนยาแล้วถ้าตั้งไปอยู่ได้เด็กกินอา
ကျင်ပေါ်ရှင်ဖက်ဖြစ်နေတာကတန်ပယုတ်တာရှင်ပေါ်ရှင်ဖက်ဖြစ်နေတာကတန်ပယုတ်တာတခုကိုတခုမိယာတခုကိုတခုမိတွဲပြီးတော့ကုသိုလ်ကောင်းမှုပြုလဲရှင်မှာမိတွဲနေတာကနေဗျာမိတွဲနေတာကနေဗျာကိုယ်တဏ္ဍာမှာရှိပြီးတော့နေတာကအဋ္ဌိရှိနေတာကသင်ငါးပါးဒီမကွေမကွာဖြစ်နေတာကအဝိကတာအဲ့တော့ ဘာဟာဇာတာအညာမညာနေတယာတံပယုတ်တာအဋ္ဌိအဝိင္ကတာဘယ်နှပါးလဲ6ပါးပြန်ဆိုကြည့်ဘာဟာဇာတာအညာမညာနေတယာတံပယုတ်တာအဋ္ဌိအဝိင္ကတာဘယ်နှပါးလဲ6ပါးအဲ့ဒီ6ပါးထဲမှာကိုလှူးနေတာဒီလောဘလားအလောဘလားအလောဘအလောဘဆိုရင်ဟေတုဟေတုပစ္စယောဖြစ်သွားပြန်ပြီဘာပစ္စယောလဲဟေတုပစ္စယောအလောဘပါလာတဲ့ကြောင့်တခြားလားဟေတုပစ္စယောလား
ဟဲ့ဟေတုပစ္စယောဖြစ်သွားပြန်ပြီဟေတုပစ္စယောဖြစ်သွားပြီတဲ့ခါကျမှာကိုယ်ကကုသိုလ်ကောင်းမှုစေတနာကိုတန်ခါတော်တွေကိုကိုတိလက်ရောက်လှူသလားမလှူဘူးလားလှူပါတယ်လှူလိုက်တဲ့ခါကျမှာကာမပစ္စယောဘာပစ္စယောလဲကံလေကုသိုလ်ကံလေဟိုပဋ္ဌံပစ္စယုတ်ဒေတာပါဠိတော်မှာကုသလားစေတနာဝိပါကနံခန္ဓာနံကတ္တဒါသအရူပနံကာမပစ္စယေနပစ္စယောဟောကုသလားစေတနာဝိပါကနံခန္ဓာနံကတ္တဒါသအရူပနံကာမပစ္စယေနပစ
ကျင့်တန်းရင်သူအကျိုးပေးမယ်ဆိုတဲ့သဘောပေါ်တယ်အချိန်တိုင်းအကျိုးမပေးဘူးလားအကျိုးပေးတာကတခြားလားဝိပါကပစ္စယောလားဒါဝိပါကပစ္စယောကိုသူကမျောနေတာကာမပစ္စယောကဝိပါကပစ္စယောကိုအကျိုးပေးဖို့ရန်သူကစောင့်မျောနေတယ်လားမမျောဘူးလားကာမမို့ဒီကုသိုလ်ကောင်းမှုလေးပြုနေရင်တော့အဲ့ဒီရှင့်မျိုးဘယ်လိုမျိုးလဲရှင့်မျိုးပြန်ဆိုမယ် ဟာဇာဒာအညာမညာနေတရားတံပယုတ်တာအတ္တိအဝိင္ကတာဟေတုကမ္မဟေတုပစ္စယောကမ္မပစ္စယောဘယ်လိုမျိုးလဲရှင်မျိုးအဲ့ဒါတခြားကတတ္တိလားတတ္တိလားအဲ့ဒီရှင်မျိုးနဲ့ကိုယ်ကကုသိုလ်ကိုလုပ်တဲ့တရား၅ပါးလေးပေါင်းထားတဲ့ကုသိုလ်တရားလေးကိုဒီတတ္တိ၅မျိုးနဲ့ပေါင်းထားဒီပစ္စယတတ္တိ၅မျိုးကပေါင်းပါသိမ့်လိုက်တာဘာလို့လဲကြားလဲ ခုနကတရား၅ပါးကိုဘာလို့လဲကိလေသာအဝိဇ္ဇာရဲ့တဏှာရဲ့ဥပါဒံကိုယ်တဏ္ဍာမှာအဝိဇ္ဇာတဏှာဥပါဒံကအတိတ်တရားပါလာဒီယုံနာခန္ဓာထဲမှာအောင်းနေတာနော်အောင်းနေတဲ့ဆိုရင်အဝိဇ္ဇာရဲ့တဏှာရဲ့ဥပါဒံရဲ့ဆိုလေတရား၃ပါးကပေါင်းပြီးလေးပြီးရောသူကအစေးခုနတရား၅ပါးကိုဒီအစေးနဲ့လုံးလဲထိုးလဲထိုးလဲကောလုံးထွေးမသွားဘူးလားမြေမှုန့်လေးတွေကိုစီးရင်လုံးရင်ဘယ်နဲ့လုံးလဲရေစုပေးရ
ကိုယ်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 
ကံတရားရဲ့ပါလဲအမွေဖြစ်တယ်နောက်ကနောက်ဟာတွေတဲ့သွားထိုင်ပေါ်လာမှာပဲဟုတ်တယ်မလားဒါပါလဲတတ်ဒီသိမ့်ထားလိုက်ပြီအေးအဲ့ဒီလိုသိမ့်ထားတဲ့အတွေ့အကြုံပြစ္ဆုတ်ပံကာလမှာဒါနသီလဘာဝနာကောင်းမှုပြုလုပ်တိုင်းပြုလုပ်တိုင်းကံရဲ့တတ်ဒီတွေကိုသိမ့်ထားတယ်လားမထင်ဘူးလားကိုယ်ကငါတရားရှိပါပြစ္ဆယတတ်ဒီရှင်မျိုးနဲ့သိမ့်ထားတယ်တရားငါးပါးကုသိုလ်တရားဟာကံတရားအကြီးဆုံ
ကျောင်းအကြောင်းဘယ်နေ့အကျိုးပေးရမလဲလို့စောင့်မျှော်နေတာအကြောင်းဘယ်နေ့အကျိုးပေးရမလဲလို့စောင့်မျှော်နေတာကံတရားဒီစူပေါင်းပြီးလေးပြီးတော့သူကဥပ္ပန္နိတ္တိယဖြစ်စေရောငောင်းနောက်အကျိုးဘယ်နေ့အကျိုးပေးရမလဲလို့စောင့်မျှော်နေတယ်ကျန်လာဥပ္ပန္နိတ္တိယဖြစ်စေရောလားမိမိတို့နှုတ်ကမြက်ပြီးတော့ဆိုတယ်လေဣဒံမေပုံညာနိဗ္ဗာန်တာဖြစ်စေရောဟောတူယနေ့ရေကိုလူတိုင်းရတော့ဤကုသိုလ်စေတနာတွေနိဗ
Pemalai ni ba, melarau, mesti dia uham di dia u. Kau dah mula, mati dia dah, mami dia dah, berceh mami mati dah u. Selang biru, Yesus biru apa betul le? Ubah ni dia ambil sayo, ambil sayo le? Sayo nenek mami sih u no, sayo mesti u. Biasa tadi sura, tingting tade, biasa tingting tade, dapat lagi gua punya gak hola. Ini tingting tade, alhamdulillah kini apa yang kurang ni mah bau gua mula sura, mah bau ni mule. กูดูสุดดังท่านเลยนะในบางกูยาบุยนะตัวมีอ่อนเลยที่กูต้องได้ดีเลยอะในบางกูยาบุยนะกูว่าในบางกูยาจะจังวิบัตินะเราไม่รู้คุณอะไรเราละพลังวิววิยาวชาละปากียาการุสียาจีเลยขบกันนี่มีตัวมุดยาเยขบกันนี่จีบกันยาวมาเราละจีจีจีบกันยาวละเลยจีตัวแต่ถ้าหน้าที่เป็นตัวเที่ยงเนี่ยไอ้เนี่ยไอ้ยาบุมันไอ้ไม่เบียวเชิดเดียวจะเช่นตัวละตัวเป็นยาวตัวเลยสุดตัวนั้นเนี่ยยาวละเป็นเท่เลย ตัวนั้นมันเป็นเนื้อตัวด้วยพยานเนี่ยเป็นพยานกับตัวนั้นมาเลยชี้นี่ได้ใช่ไหมอนาคตวันนี้จะเสียหายป่ะพี่เลยพยานเนี่ยตัวนั้นเนี่ยยาวมาแล้วล่ะตัวนั้นตัวด้วยล่ะตัวด้วยไปล่ะกูตัวเองได้ดีเลยกูตัวได้ดีเลยอ่ะพาพี่เสียเลยอุบานนี่เดียร์พี่เสียอ่ะจีโต้จังทบันเพียงไม่เนี่ยพูดเนี่ยยามเมื่อสุดตัวทวีเดียร์นี่ละกูรับเป็นลูกเดียร์นั่นเลยอีกอย่างไม่พูดเนี่ยในบ้านนั่นละพี่เสียหอดูลูบีมสูบล่าสูบล่ะ พายาเจนเลยนี่บ้างแม่รู้ภาษากัตสูเกล่าเลยมุ่งมั่นมั่นสูเกล่าในบ้านสุราปนิยานในบ้านเลยไม่ดี
好的没了。你他来说的时候清淡路线你把牙牙叫健康心里面说哎孤独啊未必。好了哎路孤独啊超了的那么少不了。所以说了他路本来把他插你你本来把这些骗你也骗你把这里。把路来读啊所以了。我那边那边我那边那边说的有啥今天嘛心里面的。心里的你要我读啊所以说了的那么好了。还能把这些要了。ဥပါနေတရားပစ္စည်းရောပဋ္ဌာန်24ပစ္စည်းမှာလေတရားမလို့ဒီတကားလုံးကဒီနေ့ပါဖြစ်လားဘုရားလည်းဘုရားလည်းမလို့ကျွန်မကစိုးပါသေးတယ်ငယ်ပါသေးတယ်တရားလည်းငယ်ပါသေးတယ်ကွာဆိုဆိုးနေချင်းဆိုးချင်းသလိုဆိုးနေဟုတ်တယ်မလားဥပါနေတဲ့ရင်တွင်းမှာကုသိုလ်ရဲ့တတ္တိအတိတ်ကံပါလာခဲ့ပြီဆိုရင်ဒီနေ့သစ္စာတန်ကြားပြီဆိုရင်ချက်ချင်းရောက်လာဘယ်လိုသူရောက်လာမှမသိအောင်ကိုဖြစ်တာဟုတ်တယ်မလားဒါပါပစ္စည်းရောလေအဲအဲ့ဒါကိုပဲတနည်းအားဖြင့်ပြောရင်တော့ပဋ္ဌာန်စက်ပေါ့ဘာစက်လဲပထမဆုံးဆိုတော့ဥစ္စာဆောင်နေတိုက်တွေပြောနေတာမဟုတ်ဥပနိတ္တပစ္စည်းရောခေါ်လာလို့ရောက်လာတာပြောတာကိုရင်ထဲမှာလည်းကုဏပထမပစ္စည်းတတ္တိရှင်ပြောနေကိမ့်မထားဘူးလားအဲ့ဒါကလည်းကိုအကြောင်းပေါ်လာပြီးကြောင့်ဥပနိတ္တပစ္စည်းတတ္တိကဆွဲခေါ်လာတော့သစ္စာဆံကိုမကြားဘူးလားကြားအဲသစ္စာ၄ပါးအတိကိုမသိရဘူးလားသိရဟာတရားမှုလို့ကုသိုလ်တရားတွေလှုပ်တင်မလှုပ်တင်လှုပ်ထိုင်မလှုပ်ထိုင်ဆိုတာကိုသဘောပေါက်အောင်လူတွေပြောနေတဲ့ပထမပစ္စည်းတတ္တိသို့မဟုတ်ပထမဆက်ဆိုတာလည်းဘာလဲဆိုတာဒါပဲပေါ့လူရင်းရတော့ဟုတ်တယ်မလားဒီနေ့အမေရိကန်နိုင်ငံကြီးဒီနေရာလေးမှာမိမိတို့တွေလာပြီးလာရောက်နေထိုင်ကြရတာဒါပြီးပဲလေလွန်ခဲ့ပြီးတော့ကာလတုန်းကအဲ့ဒီလိုကုသိုလ်ရဲ့တတ္တိတွေမရှိခဲ့ဘူးလားရှိခဲ့ဒီမြေဒီရေပေါ်မှာရှိခဲ့တဲ့တဲ့ကိုယ်ခန္ဓာတွေမှာလည်းပစ္စယတတ္တိတွေကိုပစ္စယတတ္တိတွေကကုသိုလ်ရဲ့ကောင်းမှုတွေကိုသိမ့်ထားသလားမသိမ့်ထားဘူးလားသိမ့်ထားပါဘူးဒီနေရာမှာပြုခဲ့တာကနေရာကိုယ်ရင်ထဲမှာရှိတာကကုသိုလ်ရဲ့တတ္တိဟုတ်တယ်မလားဒီနေရာနဲ့ဥစဉ်တို့ဟိုနေရာနဲ့ဆိုတော့12နာရီလောက်กว่าတယ်နာရီနေနဲ့ပြောရင်12နာရီလောက်မိုင်မောင်းနေနဲ့ဆိုထောင်ကြီးတောင်းချီกว่าမှာဟုတ်တယ်မလားချောင်းချီတောင်းချီกว่าတဲ့เนี่ยဘလို့ရောက်လာဥပနိတ္တပစ္စည်းရောဘာလဲအကြောင်းအထောက်ပံ့ရှိလို့ရောက်လာတာဆိုတာသဘောပေါက်အဲ့ဒါကိုဘာဆက်လို့ခေါ်မလဲအဲပထမဆက်ဟိုဥစ္စာကောင်းလေစနီးကလည်းမတူဘူးမြန်မာပြည်တွင်းမှာပြောနေတာဥစ္စာကောင်းကိုပြောနေတာပထမဆက်ဟုတ်တယ်မလားပထမဆက်ဖြတ်တယ်ပထမဆက်ဖြတ်တယ်တိုက်ဆက်ဖြတ်တယ်ဆိုတာဟာတိုက်ဆက်မဟုတ်ဘူးဥပနိတ္တပစ္စည်းရောဒီနေရာမှာကုသိုလ်ကောင်းကိုပြုခဲ့တဲ့ဒီကြောင့်ဒီနေရာကိုကဒီနေ့ရောက်လာပြီကုသိုလ်ကောင်းကိုလည်းမလုပ်ခဲ့ရဘူးလားလုပ်ခဲ့ရအဲအဲ့ဒါပဋ္ဌာန်းစေဒါဘလူကသိမ့်ထတာလဲပစ္စယပစ္စယတတိတွေကပစ္စယတတိတွေကိုဘသူကသိမ့်ထတာလဲဆိုတော့အဝိဇ္ဇာတဏ္ဏာဥပါဒံကံဒီအတိတ်ကပါလာဒီဥစ္စာနော်အဲ့ဒါမပြောက်သေးဘူးနော်အဝိဇ္ဇာယင်ခံဥပါဒံကံညောင်ယုတ်နံပေါ်ပေါ်လာတဲ့ဒီယုတ်နံကိုဒါအတိတ်ကနေပြီးတော့လှမ်းပြီးတော့အထယ်မရှိဘဲနဲ့လှမ်းပြီးတော့သူတို့အုပ်ချုပ်နေတာမဟုတ်ချုပ်ဘူးလားလူဘဝကိုဒီအတိတ်ကနေလှမ်းပြင်းမနေဘူးလားမနေ့ကပြောသလိုဗီဒီဆိုင်ဗီဒီယိုဆက်ကလေးတွေရမှုနဲ့ထိုးသလိုပဲအဝေးကနေလှမ်းထိန်နေတာဘသူတွေကလဲအဝေးဇာတဏ္ဏဥပါဒံကံဒါတရားတွေကတခြားတရားတွေလားကိလေသာတရားတွေလားအဲ့ဒီကိလေသာတရားတွေကလှမ်းပြီးတော့ထိန်နေတာသူတို့ကလှမ်းပြီးတော့သိမ့်သလားမသိမ့်ဘူးလားအကြောင်းအဆက်ကသူတို့ကဆက်သွယ်ပြီးတော့ပြေးနေကြောင်းဥပနိတ္တပစ္စယောဆိုလဲဆိုတော့ဒီနေ့အကြီးအကျယ်ကိုဒီညာရောက်လာရောက်လာပြီးပြန်တဲ့အခါကျတော့ခုနဥပနိတ္တပစ္စယောဒီအဝေးအတိတ်ကရှိတဲ့ကံတရားတွေကိလေသာတွေကသိမ့်ထားတဲ့ကံတွေဟာအကျိုးပေးခွင့်ရသလားမရဘူးလားအဲအကျိုးပေးခွင့်ရတယ်ဒါလေးတွေဝမ်းသာကြည်နုပြီးတော့မနေနဲ့တဲ့ဝမ်းသာကြည်နုပြီးတော့မနေနဲ့ဒီကိတရားတွေဟာပူပန်စေတတ်တဲ့တရားညင်နွမ်းစေတတ်တဲ့တရားဆင်းရဲစေတတ်တဲ့တရားဖြစ်တဲ့အတွက်ကြောင့်သမှုရိယသစ္စာထိုက်နေလို့သူတို့စိတ်ချရပါမလားမချရပါဘူးစိတ်မချရဘူးဟုတ်တယ်မလားဒါမှမဟုတ်မန္တိကဒေဝီလေအတ္တရိတာဒါနာဤကောင်းမှုဤပြုပြီးတော့ခန္ဓာကိုယ်တွင်းမှာကုသိုလ်ရဲ့တတ္တိတွေမြုပ်နှံပြီးတော့ထားနိုင်လို့အေးကုသကံတရားဟာကောင်းကျိုးတွေကိုပေးတော့မယ်ကံကျိုးတွေကောင်းကျိုးတွေကိုရတော့မယ်လို့ဆိုပင်ဆိုရပါတော့လေသူ့ရဲ့ရင်တွင်းမှာကိလေသာရဲ့တတ္တိလေးတွေရှိသလားမရှိဘူးလားကိလေသာကအဝိဇ္ဇာတဏှာဥပါဒံသင်္ခါရကံကိလေသာရဲ့တတ္တိတွေကရှိနေသလားမရှိဘူးလားအဲ့ဒီထဲကနေဒီဥပါဒံထဖောက်တာဘယ်သူထဖောက်လဲဥပါဒံတရားကထဖောက်တာသူကဘသူလဲဆိုတော့သူ့ရဲ့အိမ်သူ့ရဲ့ပိုင်ရှင်ကြီးဗာလဲကောသလဘယင်ကြီးကိုလိန်တာသူကကောဒလဘင်းကြီးကိုအိမ်တော်ရေးဖောက်ပြန်မှုတစ်ခုနဲ့ပတ်သက်ပြီးတော့သူလိန်တာသူကောဒလဘင်းကြီးကလည်းမသိတော့ဟဲ့ဟုတ်လောက်တယ်ဟုတ်လောက်တယ်ဆိုပြီးတော့ငြိမ်းပြီးတော့သူကယုံလိုက်ရသလားမယုံလိုက်ရဘူးလားအဲ့ဒီလိန်မှုလေးကသူ့စိတ်ထဲမှာစွဲကြရတယ်ဟုတ်တယ်မလားကောဒလဘင်းကြီးသူလိန်လိုက်တာပါဖြစ်တယ်စိတ်ထဲမှာစွဲတနှုံနှုံပြစ်မသွားဘူးလားအဲ့ဒီတနှုံနှုံပြစ်သွားတယ်ဆိုတဲ့ဒီဥပါဒံအစွဲကအနေပြီးတော့မန္လိကာဒေဝီသေလဲသေကောဘယ်ရောက်လာငရဲရောက်လာဘယ်ရောက်လာဒါမျိုးစောစောတုန်းကကုသိုလ်တရားတွေအဝိတ္တကိလေသာတရားတွေစုမထားဘူးလားအတ္တရိတဒါနကောင်းမှုကြီးရဲ့ကံတ္တတိတွေစုမထားဘူးလား
ကုသိုလ်ကဘယ်နဲ့ပြီလို့လှုပ်လိုက်ပြီလို့ငရဲရောက်သွားတာလေဒီဥပါဒံကိုသူမကြောက်နိုင်ဘူးဒီဥပါဒံကလည်းတဏှာဆိုတာကတခြားလားဟိုခင်မင်းလားလောဘအပိစာတိတဏှာလောဘကြီးစာတိဥပါဒံဒီကုသိုလ်ရဲ့တတ္တိတွေကိုသိနေတော့သူမပါဘူးလားပါပါဗျာပါတယ်မပါဘူးလားပါပါဒါပေမဲ့မကောင်းတဲ့အစွဲလန်းလေးချက်ဥပါဒံလေးတစ်ချက်ကိုမန္တိကလုံးမိတာနဲ့တကယ်နဲ့မန္တိကတော့ကိုဥပါဒံလိုက်သွားတယ်မန္တိကဥပါ
gayo chalai. We are getting nila. Tana getting nila. Tana attached in the chala tanala. Who yellow boy, yeah, we might be a yellow boy. To the Ludun and Bombi, Magonso water, Gomalula. A tegale la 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 o. A water, a tegala, got an abamatan, and we look on the 12 years of Shanghai. Hold on, who are you here, Nila? Malu, dear Langi om Yula. Oxy, a Langi le Jule. You be a tega simagina line to Dana Nila. Madame Nino, Labi, a John Yale, some tega lali me. Eight of Halome. Shang me. Do Madame Nino, Uli. Hold on, who let the night the tegum de Jimula? The Ted de Jena Badule. Uba now to John Nina. They won't like to like one Alepa Madame. ดูก็ว่าเราแท้ซวยเต็มมาเลยลูกช้างนานาช้างตาลูกตัวเปล่าเราโอ้ตะนาลูกช้างนานาช้างตากูไม่ทะยะยอกว่าละงะยะยอกว่าตะไหนมั้ยล่ะงะงาเลยบ่มาตะไหนเนาะกูกว่าสุบ่เยซิเยมามาตะนาหอดมุล่ะไอ้ตะบอเว้ยตะนาแท้กูตะฉินดาใบแม้มันลิกาเตวีอ่ะออกจาตัวบดุตัดดีเลยอุบาทานยะตัดดีอุบาทานยะตัดดีกูไม่จ่อหน่ายมุเนาะ ถ้าหมดโหลตีเนี่ยมาตีตะกาลงมาดิเป็นงั้นซะอยู่จ่ามากากองเนี่ยกุโดกันเนี่ยลุบเป็นลุบนี่ว่าก็เลยโทกุโดกันเนี่ยตัดดิโกอวิสสารตะนาอุปาทานดีหูตอกิเลสอาศีดิเนี่ยปิสยาตัดดิดิก็สุสีพี่ตอถ่าแต่ด้วยจังกิเลสดาดิบ้านี่ดล่ะไม่ป่าวล่ะกิเลสดาดิป้านี่เนี่ยเสิกชะอ่ะเสิกไม่ชะอ่ะบุกูปุถ่าแต่ทานะเสิกชะอ่ะบ่ล่ะเสิกไม่ชะอ่ะบุได้อย่างหมดโหลกุโดกันตะเตลงลุบแค่ไปแม้ ตีกานี้กาลมาอกุโตกันเลยตะเฉ็ดก็วินบิอโจเปกวินยันไล่เตะโดยจังมันลิกาเตวีอเปเลบုံย้อมมาตะลาไม่ย้อมหรอกล่ะแต่หมดโหลกุโตตะเตอกุโตตะเฉ็ดจอกผู้ก้องตะลาไม่ก้องมุล่ะกุโตเนี่ยอกุโตก็อเป็ดตีนเนี่ยไปแม้อติยะเตยคันดีตะชาลังกิเลสาวะล่ะกิเลสาวะเอออุชุหมู่เล่ออกมาณีเนียะเตอด้วยจังตะเตลงกุโตลุกแค่ดอแลดีกุโตเยอกุเตยะโกไม่คันซ้ํายะเปเนตะฉิงตะคาเล่ผิดแค่เตอกุโตกันก็จ่อล้วนพี่แล้วอโจเปไหนเนี่ยแต่
chanda, na chanda, the talone, neighbor chanda, go yaya, yajong pit, the minyang, go yang, low beetle, gilida, what the article, bed that beetle, doka, then chung yang, nanya, bazi, lusana, during get chinsy, be that don't you call.